କୁଚିଣ୍ଡା ବ୍ଲକ ଅନ୍ତର୍ଗତ ବୁରଡିହି ଜଙ୍ଗଲରେ କେତେକ ବ୍ୟକ୍ତି ବନ୍ୟଜନ୍ତୁ ଶିକାର ପାଇଁ ଯାଇଥିବା ବେଳେ ବନ୍ଧୁକ ଗୁଳି ବାଜି ଜଣେ ବ୍ୟକ୍ତି ଆହତ ହୋଇଥିବା ଜଣାପଡ଼ିଛି। ସୂଚନା ଅନୁସାରେ, କୁଚିଣ୍ଡା ବ୍ଲକ ତେଲିତିଲେଇମାଲ ପଞ୍ଚାୟତ ଅନ୍ତର୍ଗତ ବୁରଡିହି ଗ୍ରାମର ସୁଦର୍ଶନ ସୋରେଙ୍ଗ ଗୁରୁବାର ସନ୍ଧ୍ୟା ପ୍ରାୟ 5ଟା ସମୟରେ ଅନ୍ୟ ତିନି ଜଣ ବ୍ୟକ୍ତିଙ୍କ ସହ ମିଶି ନିକଟସ୍ଥ ଜଙ୍ଗଲକୁ ବନ୍ୟଜନ୍ତୁ ଶିକାର ପାଇଁ ଯାଇଥିଲେ। ବାଟରେ ଏକ ଗୁଣ୍ଡିଚା ମୂଷା ଦେଖି ସେମାନେ ତାକୁ ଧରିବାକୁ ଉଦ୍ୟମ କରୁଥିବା ସମୟରେ ଜଣେ ବ୍ୟକ୍ତି ଧରିଥିବା ଦେଶୀ ଠୁସା ବନ୍ଧୁକରୁ ଗୁଳି ଫାଟି ସୁଦର୍ଶନଙ୍କୁ ବାଜିଥିଲା। ଫଳରେ ଗୁଳିମାଡ଼ରେ ସେ ଆହତ ହୋଇଥିବା ବେଳେ କେତେକ ବ୍ୟକ୍ତିମାନେ ତାଙ୍କୁ ଉଦ୍ଧାର କରି ସନ୍ଧ୍ୟା ପ୍ରାୟ 7ଟା ସମୟରେ କୁଚିଣ୍ଡା ଉପଖଣ୍ଡ ଡାକ୍ତରଖାନାରେ ଭର୍ତ୍ତି କରିଥିବା ଜଣାପଡ଼ିଛି। ଉକ୍ତ ଘଟଣାରେ ସମ୍ପୃକ୍ତ ଥିବା ଅନ୍ୟ ତିନି ଜଣ ବ୍ୟକ୍ତିଙ୍କୁ ପୋଲିସ ଅଟକ ରଖି ପଚରା ଉଚରା କରୁଥିବା ଜଣାପଡ଼ିଛି। କେନ୍ତା ହେଲା ଏଟା ପରେ ବୁଲି ଯାଉଥିଲେ, ହେଲେ ସେ ସାମାନ ଧରିଥିଲା, ସେ ପିଲା ଅଲଗା ଆଡ଼େ ଥିଲା, ଆଉ ଇମାନେ ବାଟେ ବାଟେ ଚାଲତେ ଯାଉଥିଲେ। ହେଲେ ଗୁଟେ ଗୁଣ୍ଡଚା ଦେଖିଲେ ବେଲେ ହେଟାକେ ଛେକୁଥିଲେ। ବେଲେ ହେଲେ ଇମାନେ ଚାଲତେ ଯାଉଥିଲେ, ହେ ସାମାନ ବାଲା ଯେ କେନ୍ତା ଧରିଥିଲା ଯେ ହେଟା ନିଜେ ଫୁଟିଗଲା ପରେ। ନିଜେ ଫୁଟିଗଲା ବେଲେ ଇମାନକର୍ ଦି ଲାଗଲା। କେନ୍ କେନ ବାଜିଛେ ଇଟା? ଇଟା ହାତେ ଗୁଟେ, ଆଉ ଇ ବେକେ ଗୁଟେ, ଆଉ ଇଠାନେ ଗୁଟେ। ବେଲେ କେନ୍କେ ଆନିଛ? କୁଚିଣ୍ଡା ହସ୍ପିଟାଲ? ହଁ, କୁଚିଣ୍ଡା ହସ୍ପିଟାଲ। ବେଲେ ଡାକ୍ତର କାଁ ବଏଲେ? ଡାକ୍ତର ବଏଲେ ଯେ ଇନେ ଇନକେ ନି ହେଇପାରେ, ଆଉ ବୁର୍ଲା ଟ୍ରାନ୍ସଫର କରିଦେ, ବୁର୍ଲା ନେଇକି ଯିବ କହିଲେ। ହଁ। ବେଲେ ତୁମର ହେଲେ ଏକଲା ଅଛେ ଏଖେନ୍। ତାଙ୍କର୍ ନାଁ ସୁଦର୍ଶନ ସୋରେନ। ମୋର୍ ନାଁ ସୁଶାନୀ ସୋରେନ। ବୁରଡି। ଆଚ୍ଛା, ତୋର୍ ନାଁଟା? ହେଲା ସୁଦର୍ଶନ ସୋରେନ। ଆଚ୍ଛା, ତୁଇ କେନ୍ତା ହେଲା ରେ? ଏବା ଚାଲି ଚାଲି ଯାଉଥିଲୁ ଆଉ ଏଟା ଆଗାଡ଼େ ମୁଇଁ ଥିଲି, ପଛାନୁ କେନ୍ତା ଧରିଥିଲା ଯେ ତାର୍ ସୁକେ ଫୁଟିଗଲା। ବେଲେ? ଏଇଟା ଗୁଲି ଫୁଟଲା? ଆଜ୍ଞା, ଗୁଲି ଫୁଟିଗଲା। ମୁଇଁ ଜାନି ନି ପାରଲି, ସେ ବି ଜାନି ନି ପାରଲା। କିନ୍ତୁ କେନ୍ କେନ ବାଜିଛେ, ବେକେ? ଆଜ୍ଞା, ବେକେ ଗୁଟେ ବାଜିଛେ, ମୁଡ଼େ ଗୁଟେ ବାଜିଛେ। ଓହୋ। ଡାକ୍ତର କାଁ ବଏଲେ? ଆଜ୍ଞା, ଡାକ୍ତର କହିଲେ ଇନେ ନି, ବୁର୍ଲାକେ ତାପରେ ରେଫର ଦେମୁ କହିଲେ। ଓହୋ। ହେଲେ କାଣା ଜନ୍ତୁ ଶିକାର କରୁଥିଲ କେଁ? ଆଜ୍ଞା, ମୂଷା, ଏଇଟା ନା, ମୂଷା ମାରକେ ଯାଇଥିଲୁ। ଓହୋ। ବେଲେ ଗୁଲି ଫୁଟିଗଲା? ଆଜ୍ଞା। ଓହୋ। କାଣା ଦେଶୀ ବନ୍ଧୁକ ଥିଲା କେଁ? ଦେଶୀ ବନ୍ଧୁକ ଥିଲା କେଁ?